ཨི་ལེག་ཊིབ་ཨེག་ཊི་བི་ཊི་བོ་ཁེ་ཏེ་ནང་པཱརཊ་A2ཟེར་ནོག། ཡང་ཨི་ནང་ང་ཁེ་ཏེ་ནང་ཕོར་ཊོ་པིགས་ཡོད་ཀྱག། ཕོར་ཊོ་པིགས་ཟེར་ན་ང་ཏང་ངི་ཊོ་པིག་གཉིས་ཅོ་ན་འགྲིག་ཅེས་ཨིན་ནོག། ཏེ་ནེ་ཨི་ནང་ཁེ་ཏེ་ནང་ཕྲུ་གུ་གུན་ནི་རང་རང་སབ་ཇེཀྚ་ཊི་ཅརས་ཨིན་འགྲོ་པེ་རེནྚ་ཨིན་འགྲོ་ཡང་ང་ཏང་ཨེལ་ཌརས་ཤིག་ཨིན་འགྲོ་ཏེ་ཀ་ནེ་ང་ཏང་ངི་མ་དད་ནེ་ནང་འགྲིག་ཅེས་ཨིན་ནོག། ཡ་ཏོ་ནེ་ནང་འགྲིག་ཅེས་ཨིན་ནོག། ཨི་ལེག་ཊིབ་ཨེག་ཊི་བི་ཊི་སི་ཨེག་ཊི་བི་ཊི་1་པོ་ཁེ་ཏེ་ནང་ཨིན་ནོག་ལེ། Then and now. ཏེ་ then and now ཟེར་ན་ཅི་ཟེར་ནོག། སྔུན་ནང་དག་ས། ཏེ་ང་ཏང་ཡུ་ཁེ་ཏེ་ང་ཏང་ཀམ་པེར་ཅོ་ཅེས་ཤིག་ནོག་པ། ཀི་ང་ཏང་ཀ་ཟུག་གི་བུད་ཀ་ནེ་ལོས་ན་ཀ་ཟུག་ཀ་ཟུག་འགྱུར་བ་རེ་ཡོངས་ཏོག་ཧ་ལ། ཏེ་ནེ་ཨི་ནང་ང་ཏང་ནི་ཕྲུ་གུ་ནི་སིརཕ་མ་གར་ང་ཏང་འགྱུར་བ་ཀ་ཙོགས་སི་ནང་ཡོངས་ཏོག་ལྟ་ན་ང་ཏང་ཁྱིམ་སའི་ནང་ལྟ་ཅེས་ཨིན་ནོག། ཀི་ཁྱིམ་ས་བོ་ཁེ་ཏེ་ནང་སྔུན་མའི་ལོས་ན་ཀ་ཟུག་ཞིག་ཡོད་པིན་དག་ས་ཀ་ཟུག་ཞིག་ཡོད་པིན་སྔུན་ལ་པྲོབ་ལེམ་མང་པོ་འདུག་ག་དག་ས་པྲོབ་ལེམ་མང་པོ་སོང་སྟོག་ག་སྔུན་ལ་ཀ་ཟུག་ཞིག་ལག་ལེན་ཅོ་ཡོད་པིན་དག་ས་ཀ་ཟུག་ཞིག་ལག་ལེན་ཅོ་རུག། ཏེ་ཚང་མ་ང་ཏང་ཨི་ནང་ང་སྦྱང་ཅེས་ཨིན་ནོག། ཏེ་ནེ་ཨི་ཨེག་ཊི་བི་ཊི་ནང་ང་ཏང་ཅི་ཅོ་ཅེས་ཨིན་ནོག་ཟེར་ན་ཇང་ལ་ཨིན་ཊར་བིའུ་ཞིག་ནེན་ཅེས་ཨིན་ནོག། ཏེ་ནེ་ངེ་རང་ངོས་ནེ་ཨིན་ཊར་བིའུ་ཞིག་ནེན་ཏེ་ཡོད་འགྲོ། ཨ་གན་མ་ནེན་ན་ཡོད་ནང་ཅང་མེད་རག། ང་ཏང་ན་ཊི་བི་ཞིག་ག་ཨིན་ཊར་བིའུ་ཞིག་ནེན་ན་ལ་ང་ཏང་གཟིགས་ཏེ་ཡོད་འགྲོ་པ། ཏེ་ན་ཙོགས་ལ་ང་ཏང་ཨིན་ཊར་བིའུ་ཞིག་ཀོན་ཌག་ཅོ་ཅེས་ཨིན་ནོག། ཀི་ང་ཏང་ཅིག་པ་ཏང་ང་ཏང་ན་ཨེཇ་ཤེས་མི་ཞིག་ཨིན་པོ། ང་ཏང་ན་ངེ་རང་ངོས་ནེ་འདྲ་འདྲ་ཁྲོ་པ་ཞིག་ཨིན་པོ་ཨིན་ཊར་བིའུ་ནེན་ཅེས་ཨིན་ནོག། ཡང་མི་ཆེན་མོ་ཞིག་ཨིན་པོ་ཨིན་ཊར་བིའུ་ནེན་ཅེས་ཨིན་ནོག། ཏེ་ནེ་ཁོ་ནེ་ང་ཏང་ཁོ་ནེ་འགྱུར་བ་ཙམ་ཞིག་འགྱུར་བ་ཐོང་དག་ས་ཀ་ཟུག་ཞིག་ལག་ལེན་ཅོ་རུག་ཁྱིམ་ས་ཡང་པོ་དག་ས་ཁྱིམ་ས་ཀ་ཙོགས་ཀ་ཙོགས་བིང་འདུག་ཕེས་ཊི་བལ་ལེ་ན་ཏེ་ཚང་མ་ང་ཏང་ཨིན་ཊར་བིའུ་ནང་ང་དྲི་ཅེས་ཨིན་ནོག། ཏེ་ནེ་ཨིན་ཊར་བིའུ་ཁེ་ཏེ་ནང་ཨོ་པན་ཨེན་ཌེཌ་ཡོང་དགོས་ས་ནོག། ཀ་ན་ཁེ་ཏེ་ནང་མི་གུན་ན་མང་ང་ས་ཇེ་ཤན་ཏང་ཉན་ནེན་ཁོ་ནེ་བིའུས་གུན་མ་བདེ་མོ་ཅོས་ཏེ་ཤད་ཉན་ནེན་ཀློས་ཨེན་ཌེཌ་ཡོང་དགོས་ས་མ་ནོག། ཀ་ན་ཁེ་ཏེ་ནང་ཡེས་ཡ་ནོ་ཟེར་ཏེ་ཅིག་པེ་ནང་ན་ང་ཏང་བདེ་མོ་ཅོས་ཏེ་ཁོ་ནེ་ཀ་ནེ་ང་ཏང་ང་སྤེ་ར་ཕ་ལན་ཅིག་པ་ཏ་ཆ་མ་ནོག། ཨིན་ཕོར་མེ་ཤན་ཕ་ལན་ཅིག་ང་ཏང་པ་ཏ་ཆ་མ་ནོག་པ། ཏེ་ཕི་ཡ་ཨོ་པན་ཨེན་ཌེཌ་ཀོ་ཤ་ནེར་བོར་ཅེས། ཏེ་ནེ་ཨི་ཙོགས་ཏེ་ཡང་ང་ཏང་མི་ཁ་ཅིག་ཨི་ཟུག་ཤོད་ཀྱག་པ་ཀི་ང་ཏང་ཉིན་མེ་རག་ཟེར་ན་ཀ་ཏོ་ཏེ་ང་ཏང་ཟ་བར་དསྟི་མི་ཅོ་ཅེས་ཏོང་ཏོང་ཟེར་ཏེ། ཏེ་ནེ་ཁོ་ན་ཏེ་ནེ་ང་ཏང་ཏང་མེད་ཟེར་ཅེས་དང་ཁོ་ནི་ཀ་ནེ་མི་ནེན་ཅེས། ཏེ་ནེ་ཡང་ཅིག་ཅིག་ག་དྲིས་ཏེ་ང་ཏང་འོ་ཏེ་ཀ་ནེ་ཨིན་ཊར་བིའུ་ནེན་ཅེས། ཏེ་ནེ་ཨིན་ཊར་བིའུ་ནེན་ན་སང་ངོ་ལ་ང་ཏང་ཡང་ང་ཏང་ན་སྐོར་ལ་ཤད་ཅེས་ཨིན་ཊྲོ་ཌག་ཤན་ཏང་ཅེས་ས་ལ་ཀི་ང་ཨི་སྐུལ་ནེ་ཨིན། ངའི་མིང་ང་ཨིན། ང་ཀླཱས་ཨིན། ཏེ་ནེ་ངའི་ཨི་ཀམ་པི་ཊི་ཤན་ཅེ་ཕི་ཡ་ངའི་ཨིན་ཊར་བིའུ་ཞིག་ནེན་ཏེ། ཏེ་ནེ་ངའི་ཨི་ཁེ་ཏེ་ནང་ཨི་ཁེ་ཏེ་ནང་དམིགས་གཞི་བོ་ཅི་ཨིན་ཟེར་ཏེ་ཏེ་སྐོར་ལ་ང་ཏང་ངའི་བདེ་མོ་ཅོས་ཏེ་བྲིཕ་ཅོ་ཅེས་ས་ལ་ང་ཏང་སི་ཀ་ནེ་ང་ཏང་ཨིན་ཊར་བིའུ་ནེན་ནང་། ཏེ་ནེ་ཨི་ཨི་ལེག་ཊིབ་ཨེག་ཊི་བི་ཊི་ནེ་ན་ང་ཏང་ then and now ཅོ་ཅེས་ནོག་པ། སྟེབ་1་པོ་ཨིན་ནོག་ཀི་ང་ཏང་ངི་ཨའི་ཌེན་ཊི་ཕའི་ཅོ་ཅེས་ནོག་ཧ་ལ། ང་ཏང་ཕེས་ཊི་བལ་ཅིག་ལྟ་ཅེས་ནོག་ཀ་ཁེ་ཏེ་ན་ཨེ་མའུན་ཊ་ཨོཕ་ཝེསྚ་མང་པོ་ཇེ་ནེ་རེཊ་ཅོ། སྟེབ་2་ནེ་ཁེ་ཏེ་ང་ཏང་ཨིན་ཊར་བིའུ་ནེན་ཅེས་ནོག་ཆེན་མོ་ཞིག་ནང་ཏེ་ནང་སེམ་ཇེ་ནེ་རེ་ཤན་ཞིག་གི་ཨིན་ཊར་བིའུ་ནེན་ཅེས་ནོག། ཏེ་ནེ་སྟེབ་3་ནེ་ཁེ་ཏེ་ན་ང་ཏང་ཅི་ཅོ་ཅེས་ནོག་ཟེར་ན་ང་ཏང་ཕའིན་ཌིངས་གུན་ཀམ་པེར་ཅོ་ཅེས་ནོག། ཆེན་མོ་ཇེ་ནེ་རེ་ཤན་ནང་འདྲ་འདྲའི་ཇེ་ནེ་རེ་ཤན་ནེ་ཅི་འདུག་འོ་ཏེའོ། ཏེ་ནང་གའིཌ་ལའིནས་གུན་ཁེ་ཏེ་ན་བུག་ལེཊ་ནེ་ཡོད་ཁན་བོ་ཕོ་ལོ་ཅོ་ཅེས་ནོག། སྟེབ་4་པོ་ཁེ་ཏེ་ང་ཏང་PPT ཏང་ཅེས་ནོག། པྲེ་ཛེན་ཊེ་ཤན་ཏང་ཅེས་ནོག། ཁྲིམས་མི་ར་ཅི་ང་ཏང་ཕའིན་ཨའུཊ་སོང་ཏེ་ནོག་ཏེའོ་ཁེ་ཏེ་ང་ཏང་པ་ཝར་པོའིན་ཊི་པྲེ་ཛེན་ཊེ་ཤན་ཏང་ཅེས་ནོག། ཏེ་ནེ་ང་ཏང་ཨི་ཀ་ then and now སི་ཨེག་ཛམ་པལ་ལྟ་ཅེས་ནོག། ཁྲིམས་མི་ར། ཏེ་ནེ་གོ་མ་ཁ་རང་ཨིན་ནོག་ལེ། ཁེ་སྔུན་མའི་ཏུས་ལ་ང་ཏང་ར་ཕ་ལ་ཝརས་གུན་ང་ཏང་ཚས་ན་བད་ཀ་ནེ་ཕ་ལ་ཝརས་གུན་ང་ཏང་ངོ་ནེ་ཌེ་ཀོ་རེ་ཊིབ་ཨའི་ཊེམ་མ་ལབ་ཀི་ང་ཏང་འོ་ཏེ་ཚང་མ་ང་ཏང་བོར་ར་ཀྱག་པ་ཌེ་ཀོ་རེ་ཊིབ་ཨའི་ཊེམ་མེ་ན། ཏེ་ནེ་སྔུན་ཨིན་ཀ་ཏི་སུ་དུག་ཀེ་སྔུན་ལ་ཊྲེ་ཌི་ཤ་ནལ་ཀ་ལརས་གུན་ཡུས་ཅོ་ཀྱག་ཟེར་ད་ལ་ཀ་འོ་ཁེ་ཏང་ནེ་ཅུ་རལ་ཨིན། ཏེ་ང་ཏང་ལ་དྭགས་སི་སྔུན་ལ་ཐ་ལི་བ་ལི་ཁུ་ཏོ་ཨིན་ཀྱག་པ་ཕེས་ཊི་བལ་ལ་ཏེ་ཙོགས་ལ། ཏེ་ནེ་ཨི་ཀ་དག་ས་ཅི་ཅོ་ནོག་ཟེར་ན་སྔུན་ལ་དག་ས་ང་ཏང་ཕ་ལ་ཝར་ང་ཏང་ཚས་སི་ཀ་ནེ་ཡོད་ཁན་མན་པ་ང་ཏང་པ་ལཱས་ཊིག་གི་ཕ་ལ་ཝར་ཡང་ན་ཌུབ་ལི་ཀེཊ་ཕ་ལ་ཝར་འོ་ཏེ་ཡུས་ཅོ་ནོག་ཧ་ལ། ཏེ་ནེ་ཊོག་སིག་པེན་ཊ་སྔུན་ལ་དག་ས་སྔུན་ལ་སྔུན་མའི་ཕ་ལ་ཝར་ང་ཏང་ལ་ནེ་ཅུ་རལ་ཅོ་ཀྱག་པ་དག་ས་ཨར་ཊི་ཕི་ཤལ་ཀ་ལར། ཏེ་ནེ་དག་ས་ཡང་ང་ཏང་ཐ་ལི་གུན་རང་རང་མ་ཁྱོང་ང་ཏང་སིང་གལ་ཡུས་པ་ལཱས་ཊིག་ག་ཐར་མོ་ཀོལ་ཨིན་འགྲོ་ཏེ་ནེ་ཌིས་པོ་ཟི་བལ་པི་ལེཊ་ཨིན་འགྲོ་ཏེ་ཚང་མ་ང་ཏང་ཡུས་ཅོ་ན་ཡུ་ཁེ་ཏེ་ན་ང་ཏང་ཨིན་ནོག་ལེ། Then and now ཧ་ལ་སྔུན་ལ་ཨི་ཟུག་ཅོ་པིན་དག་ས་ཨི་ཟུག་ཅོ་པིན། ཏེ་ན་ཙོགས་ལ་ང་ཏང་ཕའིན་ཨའུཊ་ཅོ་ཅེས་ཨིན་ནོག་ཀ་བོ་མ་སས་ཊེ་ནེ་བལ་དུག་ཧ་ལ། ཀ་བོ་མ་རྒྱལ་ལ་དུག་ཏེ་བོ་ཁ་ཏང་པ་ཏ་ཅོ་ཅེས་ཨིན་ནོག། ཏེ་ནེ་ཨི་ལེག་ཊིབ་ཨེག་ཊི་བི་ཊི་1་ཨིན་ན་ང་ཁེ་ཏེ་ན་རི་ཕི་ལེཀ་ཊ་ང་ཏང་ཝེསྚ་ཇེ་ནེ་རེ་ཤན་ཧ་ལ་ཕེས་ཊི་བལ་ཨིན་ན་ཏེ་བོ་ནོག་གོ་མ་ཁ་ནང་ནོག་ལེ། ང་ཏང་ཌིཕ་རེནས་ཅོ་ཅེས་ཨིན་ནོག་ཀ་ཙོགས་མེ་ཊི་རི་ཡལ་སྔུན་ལ་ཡུས་ཅོ་པིན་ཏེ་ནེ་དག་ས་ཡུས་ཅོ་ཡང་ང་ཏང་པོ་ཟི་ཊིབ་ནང་ནེ་གེ་ཊིབ་ཀམ་པེར་ཅོས་ཏེ་ཧ་ལ་ད་སྔུན་ལ་ཀ་ཟུག་ཅོ་པིན་དག་ས་ཀ་ཟུག་ཅོ་པིན་ཏེ་བོ་ང་ཏང་པ་ཏ་ཅོ་ཅེས་ཨིན་ནོག། ཏེ་ནེ་ཡང་ང་ཏང་ཨ་ལག་ཨ་ལག་སས་ཊེ་ནེ་བལ་ཝེ་ཧ་ལ་སེ་ལི་བྲེ་ཤན་ཏེ་ཙོགས་ཚང་མ་ང་ཏང་པ་ཏ་ཅོ་ཅེས་ཨིན་ནོག། ཏེ་ནེ་ཡང་ཏེ་བོ་ཁེ་ཏེ་ན་ང་ཏང་ངི་ཌོ་ཀུ་མེནཊ་ཅོ་ཅེས་ཨིན་ནོག། ཡང་ང་ཏང་ཌི་ཅེས་མ་ནོག། ཏེ་བོ་ཁེ་ཏེ་ང་ཏང་ཌི་བེཊ་ཨེན་ཌིས་ཀ་ཤན་ཅོ་ཅེས་ཨིན་ནོག།